ນວໃດບໍ່ລູກ? ບັດຊື້ບລັອກແລ້ວຊິມີແນວກິນຢູ່ບໍ່ລະ? ກໍບໍ່ ແຕ່ວ່າຍັງວ່າບໍ່ມີແນວກິນຢູ່. ຂ້າງົວກິນເດີຊະເດີ. ບໍ່ໄດ້ເດີລູກ ແພງ ບໍ່ນຳງົວ. ງົວຈະບໍ່ເບິດເບິດ. ບໍ່ຂາຍ. ໃຊ້ເທົ່າໃດຊິຈ່າຍຄ່າບລັອກເພິ່ນນະ? 3 ລ້ານລູກ. 3 ລ້ານ 3 ແສນ ໂອ້ຍ. ເອົາ ກໍເປັນມຸກບໍ່ລະໄດ້ ແນວນີ້ເນາະລູກ 3 ແສນ. ແນວນີ້ຊະນະເອີຍ. ບ້ານເຮົາເອີ້ນນະ 30,000 ເດ້ ເດີ. ໄມ່ຊາບ. ໄດ້ບໍ່? ຈ້າ ເອີຍ ຕູນມາ. ເອີ ໂອເຄ. ເອົາຄຸ້ງຊະນີ້ເລີຍບໍ່? ເອີ ລົດແລ້ວ ລົດແລ້ວ ລົດແລ້ວ. ໂອ້ຍ ໂອ້ຍ ເອົາຊ່ຳນີ້ບໍ່? ເອີ ບໍ່ ເອົາອອກມາໂລດ ຊ່ຳໃດກໍໄດ້. ເອີ ຊ່ຳນີ້ແຫຼະ ເອົາ ໄດ້ແລ້ວບໍ່? ບໍ່ໄດ້ ເຈົ້າຂຶ້ນນັ່ງກ່ອນແຫຼະ. ຮຽບຮ້ອຍເນາະ. ພໍລົດກໍລົດນ້ຳມັນ ບໍ່ໄຟຟ້າ. ອັນນີ້ມັນຕູດອີກແລ້ວ. ເອົາ ອັນນີ້ ຂ້ອຍຢາກຊື້ໃໝ່. ນັ່ງລົງ ນັ່ງລົງ ນັ່ງລົງ. ເອົາ ນັ່ງລົງ ນັ່ງລົງ. ບໍ່ໄດ້ເມືອດອກວັນນີ້. ເອີ ເດີ ເອີ ເອົາ ໄປ ເອີ ໂອເຄ ເອີ ຢູ່ໄດ້ບັດນີ້. ເອົາລົງອີກ ເອົາລົງອີກ. ອອກໃໝ່ເລີຍ. ເອີ ມັນຄືເປີດໃຫ້. ເລື່ອງບໍ່ແມ່ນ 330,000. 330,000 ໂອເຄ ດຽວເຮົາ ຈັບເຊັກໃນກ້ອງນັ້ນກໍໄດ້ ເຮົາຮູ້ ເພາະວ່າເຮົາຮູ້ຈຳນວນ. ໂອເຄ ໂອເຄ ເພິ່ນວ່ານັ້ນກໍ ເບິ່ງໃນຄລິບກໍໄດ້. ເອີ ເບິ່ງໃນຄລິບ ເພາະວ່າຊຸມເຮົາມີຫຼັກຖານເບິດ. ເອີ ເພາະວ່າກໍຄືຮູ້ຫັ້ນແຫຼະ ບໍ່ຢາກໂກງກັນ ມັນ ແນວບໍ່ຖ້າຢາກໂກງເລີຍກໍໄດ້ນະ ບໍ່ຍາກ. ເອີ ບໍ່ຍາກ. ໃຊ້ຮຽບຮ້ອຍໄດ້ມາບອກວ່າພີ່ ຮຽບຮ້ອຍ ມື້ນີ້ບໍ່ມີ ມີແຕ່ໃຊ້ອ້າຍຫາເງິນອ້າຍໄປຊື້ເອົາ. ໂອ້ ແຖມແສນຜູ້ໃດໄດ້ເງິນ. ນັ້ນແຫຼະ ແຖມໃຫ້ ແຖມໃຫ້. ຢອກໆ ເທົ່າໃດກິນນີ້ 330,000. 130,000 66 ກ້ອນເນາະ. ທີແລກວ່າຊິມາຊື້ເທື່ອລະນ້ອຍວ່າ ອັນນີ້ນ້ອງປາໄຊ ເອົາເງິນນ້ອງປາໄຊຕື່ມອອກກ່ອນອີກພີ່ນ້ອງເນາະ ເພາະເງິນນ້ອງນ້ອຍຫັ້ນມັນບໍ່ພໍ. ເງິນນ້ອງນ້ອຍມີແຕ່ 600,000 ປາຍ ແຕ່ວ່າບໍ່ເປັນຫຍັງ ດຽວໄປວ່າກັນຕາມຫຼັງກໍໄດ້ຊັ້ນນະ. ໂດຍ ຕົວນີ້ຊື້ເອັມຮ້ອຍສູ່ໄອ້ນິວກິນ. ຮະ? ໂອ້ຍ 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 ໂອເຄ ໂອເຄ ບໍ່ ບໍ່ ໄປທາງຫຼຸດບັດໜ້າ. ເຮົາຮູ້ຢູ່. ເອີ ໄອ້ນິວຊື່ໆ ບໍ່ ໂອເຄ ຊື້ໄອ້ນິວກິນ. ບໍ່ ບໍ່ ເອົາໄວ້ອັນມື້ໜ້າຫຼຸດໃຫ້ເຮົາເດີ. ໂອເຄ ໂອເຄ ຂອບໃຈຫຼາຍໆ. ຂອບໃຈ ໂອເຄ ໂດຍ ໂດຍ. ບໍ່ ຢອກຊື່ ຂອບໃຈຫຼາຍ. ໂດຍ. ໂດຍ. ອ້າວ ພີ່ນ້ອງເອີຍເນາະ ພໍດີວ່າກຳລັງຊິພາກັນກັບແລ້ວບັດນີ້ພີ່ນ້ອງເອີຍ. ນັບບລັອກນັບຫຍັງ ຜູ້ວ່າບລັອກມັນກາຍມາພີ່ນ້ອງເນາະ ເພິ່ນໃຫ້ກາຍມາພີ່ນ້ອງເອີຍ. ຜູ້ ປໍ ທາງນະ ມັນຫຼາຍແທ້ນະເຮີ້ຍ. ຮະ? ອີຫຍັງແຫຼະ? ເອົາເງິນ ນັບມາ ເງິນຄ່າບລັອກບໍ່? ເງິນຄ່າບລັອກ. ເອີ ເອົາເງິນມາໃຫ້ຄ່າບລັອກ. ໂດຍ. ໃຊ່ວ່າບໍ່ມີເງິນ. ກະມັນມີກະຊ່ຳນີ້ລູກເອີຍ. ເຮັດແນວໃດບໍ່ລູກ? ບັດຊື້ບລັອກແລ້ວຊິມີແນວກິນຢູ່ບໍ່ລະ? ກະບໍ່ ແຕ່ວ່າຍັງວ່າບໍ່ມີແນວກິນຢູ່. ຂ້າງົວກິນເດີຊະເດີ. ບໍ່ໄດ້ເດີລູກ ແພງ ບໍ່ນຳງົວ. ງົວຈະບໍ່ເບິດເບິດ. ເອີ ບໍ່ຂາຍ. ໃຊ້ເທົ່າໃດຊິຈ່າຍຄ່າບລັອກເພິ່ນນະ? 3 ລ້ານລູກ. 3 ລ້ານ 3 ແສນ ໂອ້ຍ. ເອົາ ກໍເປັນມຸກບໍ່ລະໄດ້ ແນວນີ້ເນາະລູກ 3 ແສນ. ແນວນີ້ຊະນະເອີຍ. ບ້ານເຮົາເອີ້ນນະ 30,000 ໄດ້ນີ້. ແມ່ວ່າ ບໍ່ ບໍ່ ພາໄຊ ບໍ່ພໍເທົ່າໃດ ນຳເຈົ້າມີເທົ່າໃດ? 250,000 ເນາະ. 250,000 ກໍນຳ ເອົານຳລາວອີກຈັກ 200,000 ກໍອາດຈະພໍ. ມື້ກີ້ເຈົ້າຊື້ເທົ່າໃດຊະ? 70 ກະ 70 ກ້ອນນະ ມັນຕົກຢູ່ 350,000. 350,000 ນີ້ເດ້ 250,000 ກໍເອົາເພີ່ມນຳລາວອີກກະ 100,000 ກໍພໍດີເປັນ 350,000. ແລ້ວຊິໃຫ້ເທົ່າໃດ? ອ້າວ ອ້າວ ເຈົ້າຊິຕື່ມໃຫ້ໂຕມັນບໍ່ພໍຫາບໍ່? ໂດຍ. ເອີ ໃຫ້ຊະ ຢ້ານລາວບໍ່ມີເງິນຊື້ກິນ. ເຈົ້າຊິຕື່ມໃຫ້ໂຕມັນບໍ່ພໍ. ໂດຍ. ຕອນແລກວ່າບັດນີ້ແສນດຽວ ສອງເນາະ ຕື່ມໃຫ້ສອງບໍ່? ແລ້ວແຕ່. ເອີ ແລ້ວແຕ່ ເຮົາບໍ່ຄັກແລ້ວ ໝູ່ເວົ້າວ່າແລ້ວແຕ່ເນາະ. ເຂົາຢາກເອົາໝົດກະເປົາແລ້ວເຮົາ. ເອີ ມັນບໍ່ມີເທົ່ານີ້ແລ້ວລູກເອີຍ ໃນກະເປົາແມ່ກໍດີ. ເອົາ ເວົ້າຢອກຊື່ໆດອກ. ໂດຍ. ອ້າວ ເອົາໄວ້ຊື້ກິນຊະ. ບໍ່ເປັນຫຍັງດອກ. ເອົາມາຫາກິນ. ຢອກເພິ່ນຊື່ໆ ພີ່ນ້ອງເນາະ. ຄືແນວນີ້ພີ່ນ້ອງເນາະ ເລື່ອງຂອງເລື່ອງມັນເປັນແບບນີ້ພີ່ນ້ອງເອີຍ. ຄືນ້ອງພັດໄຊໄປຊື້ບລັອກມາ ໄປຊື້ບລັອກມາ ນ້ອງພັດໄຊບອກເພິ່ນວ່າເອົາແຕ່ 70 ກ້ອນ ເພາະວ່າລົດຫາ ຢ້ານລົດມັນໜັກແຮງພີ່ນ້ອງເນາະ. ແລ້ວບັດນີ້ທາງອັນ ຊິວ່າແນວໃດ ລູກນ້ອງເພິ່ນເນາະ ທາງລູກນ້ອງເພິ່ນຫາ ຈັບຂຶ້ນ ຈັບຂຶ້ນຫາ ແລ້ວເພິ່ນບໍ່ໄດ້ນັບ ທາງນັ້ນກໍໄດ້ ເພິ່ນໄລ່ເອົາແບບ ເພິ່ນວ່າແຖວລະ 21 ບໍ ໃຫ້ພີ່ນ້ອງພັດໄຊເຂົ້າໃຈນະພີ່ນ້ອງເນາະ. ນ້ອງພັດໄຊກໍບໍ່ໄດ້ນັບ ນ້ອງພັດໄຊກໍຖ່າຍຄລິບເວົ້າກັບນ້ອງນ້ອຍ ນ້ອງຫຍັງໄປ ນ້ອງນ້ອຍເນາະ. ໂດຍ ເຮົາກໍບໍ່ໄດ້ ເຮົາບໍ່ໄດ້ນັບ. ທີແລກໃຫ້ນ້ອງນ້ອຍນັບ ແຕ່ວ່ານ້ອງນ້ອຍກໍນັບບໍ່ເປັນ ບໍ່ເປັນ ກໍເລີຍບໍ່ໄດ້ນັບ. ໂດຍ ແລ້ວມີທາງເຈົ້າ ລູກນ້ອງເພິ່ນ ແລະທາງຮ້ານເພິ່ນນັ້ນແຫຼະ ເພິ່ນວ່າ ເພິ່ນວ່າເພິ່ນນັບຫັ້ນແຫຼະ ເວົ້າງ່າຍໆ ກໍເພິ່ນກໍບວກ ຈັກເພິ່ນບວກແນວໃດແຫຼະ ພີ່ນ້ອງພັດໄຊ ນ້ອງພັດໄຊກໍບໍ່ຮູ້ເນາະ ຈັກເພິ່ນບວກຄູນຫານແນວໃດ ພີ່ນ້ອງເອີຍ. ແລ້ວບັດນີ້ນ້ອງພັດໄຊວ່າ ໂອ້ 40-50 ກ້ອນນີ້ກໍຄືໜັກແທ້ວ່າ ແປກໆ ຢູ່ລົດບ່າວນິວຫັ້ນນະ ມັນຄືໜັກແຮງແທ້ວ່າ. ຢູ່ໃນຄລິບເຮົາ ຢູ່ໃນນັ້ນ ແຕ່ເຮົາມາເຮົາກໍເວົ້າເນາະ. ແມ່ນ ນ້ອງພັດໄຊກໍປົກກະຕິລາວແກ່ໄປໃຫ້ສາຍຟ້າ ບໍ່ຕ່ຳ 120 130 ນີ້ຍັງວ່າຂຶ້ນມາສະບາຍພີ່ນ້ອງເອີຍເນາະ. ອັນນີ້ 70 ກ້ອນ ຄືວ່າໜັກແທ້ວ່າ. ລາວເອົາແໜບອອກກໍບໍ່ວ່າມັນຊິລົງໂຍບປານນັ້ນຫັ້ນນະ. ຕິບເຂົ້າ ມຶງບໍ່ໄດ້ເມືອບໍ່? ມຶງບໍ່ໄດ້ເມືອ. ຄັກໄດ້ພາສາບ້ານນ້ອງນ້ອຍເນາະ. ມຶງບໍ່ໄດ້ເມືອ. ກໍໄດ້ມາເຮົາເວົ້ານີ້ຮ້າຍບໍ່ແມ່? ບໍ່ ພາສາບ້ານເຮົານີ້ແບບຊີ້. ເອົາ ສະບາຍດີເດີນາງເດີ. ສະບາຍດີ ສະບາຍດີອີກເທື່ອໜຶ່ງ. ພໍດີວ່າສະຫຼຸບພີ່ນ້ອງເນາະ ເພິ່ນເອົາຂຶ້ນໃຫ້ 136 ກ້ອນພີ່ນ້ອງເອີຍ. ແລ້ວບັດນີ້ມັນກາຍມາຢູ່ 66 ກ້ອນພີ່ນ້ອງເນາະ. ມັນກາຍມາ 66 ກ້ອນ. ທາງນ້ອງພັດໄຊກໍເລີຍວ່າຊິໄປຈ່າຍເງິນເພີ່ມໃຫ້ເພິ່ນ. ທີແລກກໍວ່າຊິເອົາ 100 ກ້ອນຫັ້ນແຫຼະພີ່ນ້ອງເອີຍ ແຕ່ວ່າເພິ່ນວ່າ 40-50 ກ້ອນ. ກໍເອົາ 100 ກ້ອນ ເຈົ້າວ່າຮອດ 200 ປາຍ ເນາະ. ອີ່ຫຼີ. ເພາະວ່າທີແລກວ່າຊິໃຫ້ເພິ່ນເອົາຂຶ້ນໃຫ້ 100 ກ້ອນ ແຕ່ວ່າລົດມັນ ຫຼາຍອີ່ຫຼີຫັ້ນນີ້ ລົດມັນໜັກແຮງພີ່ນ້ອງເອີຍ. ບໍ່ແລ້ວເພິ່ນວ່າ ແລ້ວທຳອິດເຈົ້າວ່າຊິເອົາຮອດ 80 ແລ້ວກໍຮອດ 100 ເນາະ. ຂ້ອຍຢ້ານເພິ່ນນັບຜິດ ເພິ່ນນັບເປັນຄູ່ກັບນ້ອງນ້ອຍນະ ຂ້ອຍຢ້ານ. ແມ່ນໆ ເພິ່ນນັບຄູ່ໜຶ່ງນີ້ອັນໜຶ່ງນະ. ອັນໜຶ່ງ ສອງອັນ ສາມອັນນະ. ແມ່ນແຫຼະ ແມ່ນແຫຼະ. ກໍບໍ່ຮູ້ວ່າເພິ່ນນັບແນວໃດຕົວນີ້ເນາະ. ແຕ່ແຫຼະ ເພາະວ່າເຮົາກໍບໍ່ໄດ້ໂກງບໍ່ໄດ້ຫຍັງເພິ່ນ ເພາະວ່າເຮົາມີຄລິບມີຫຼັກຖານທຸກຢ່າງ. ຖ້າຫາກວ່າເພິ່ນບໍ່ເຊື່ອ ໃຫ້ເພິ່ນມານັບອີກເທື່ອໜຶ່ງກໍໄດ້ເນາະ. ຄັນວ່າເພິ່ນບໍ່ ເພິ່ນຊິຂອບໃຈເຮົາພຸ້ນແຫຼະ. ບໍ່ ຄັນວ່າເພິ່ນບໍ່ເຊື່ອນີ້ກໍຈັກຊິວ່າແນວໃດແຫຼະເນາະ. ຄັນວ່າເພິ່ນວ່າ ບໍ່ເຊື່ອກໍບໍ່ຈ່າຍ ຍາກໄປຫຍັງ. ກໍນັ້ນແຫຼະເນາະ. ກໍພາຊິໄປບອກເພິ່ນກ່ອນ ເພິ່ນວ່າເພິ່ນ ເຊື່ອແລ້ວ ຂຶ້ນບລັອກມາໃຫ້ນີ້ ມັນເກີນ ມັນກາຍ ພີ່ນ້ອງເອີຍ ກາຍມາຢູ່ 66 ກ້ອນ. ເວົ້າກໍບໍ່ຂອດແລ້ວບາດນີ້ເນາະ. ເບິ່ງວ່າເບິ່ງລູກຂ້ອຍກ່ອນ ລາວເຮັດຫຍັງເດ້ບາດນີ້ເນາະ. ແຄ່ວ່າຊິເມືອຍັງບໍ່ເມືອຢູ່. ປູກຜັກບົ້ງກ່ອນເດີລູກເດີ. ຜັກບົ້ງເຮົາກິນບໍ່ເບິດແລ້ວ ເອົາມາປູກ. ໂດຍ. ໂອ້ຍ ອັນນີ້ດຽວເອົາໄປມາເປັນສວນໄດ້ບາດນີ້ເນາະ. ໂດຍ. ໂອ້ ເປັນສວນເປັນປ່າໄດ້ບາດນີ້ພີ່ນ້ອງເອີຍ. ກຳລັງວ່າຊິເມືອພີ່ນ້ອງເອີຍ. ເອົ້າ ຖືວ່າໄຮ່ນີ້ນີ້ມີທັງໝາກໝອກໝາກໂມ ມີທັງກະຕອກກະຕຸກພີ່ນ້ອງເນາະ ຄົບ ໝາກໂມ ໝາກມ່ວງ ໝາກກ້ວຍ ເຂົ້າ ຫົວສິງໄຄ ໃບຂີ້ຫູດ ຜັກອີ່ຕູ່ ພີ່ນ້ອງເນາະ ມີຄົບທຸກຢ່າງ. ເອົາ ທັກທາຍສະບາຍດີພໍ່ແມ່ພີ່ນ້ອງ FC ກັນຊ່ວງແລງໆເດີ ພີ່ນ້ອງເດີ ວ່າຊິຢູ່ພາຍໃນ ແລະກໍຢູ່ທາງຕ່າງປະເທດ ພົບພໍ້ກັນກັບຊ່ອງສາຍກົກສາຍບຸນອີກຄືເກົ່າເຊັ່ນເຄີຍ ພີ່ນ້ອງເນາະ. ຜັກກະຫຼ່ຳບໍ່ປູກບໍ່? ປູກນີ້ເດ້. ຜັກກະຫຼ່ຳປູກກໍປູກ. ໂດຍ. ຜົງເປັນ ອັນ ຜັງເປັນຖົງເລີຍ. ອໍ ໂຕ ບໍ່ແລ້ວນີ້ເດ້ ບໍ່ລູກ ມັນອອກ. ມັນຈະອອກໃນນີ້ນະລູກ. ປູກໄດ້ອີ່ຫຼີບໍ່ຜັກກະຫຼ່ຳ? ກໍນັ້ນແຫຼະ. ເອົາ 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 ຖືວ່າສວນລາວເພິ່ນວ່າປູກເລີ່ມເຕັມແລ້ວພີ່ນ້ອງເອີຍ. ເຕັມແລ້ວ ໝາກສາລີນີ້ນະລູກເອີຍ ບາດ. ມີໝາກສາລີນຳບໍ່? ໂດຍ ໝາກຖົ່ວນີ້ເດ້ບາດມາ. ໂອເຄ ໂອເຄ. ອັນນີ້ກໍລຸກລົງໄປແລ້ວພີ່ນ້ອງເນາະ ປູກຕົ້ນກອກຕົ້ນກ້ວຍນຳ. ໄປຊະ ປະ ກັບປ່າມັນຄ່ຳແລ້ວ ປະ. ດຽວໄປເຈີກັນຢູ່ພຸ້ນແຫຼະພີ່ນ້ອງ. ອ່ະ ສາວເບວ ຫາຍນ້ຳໂຕນີ້ໃສ່ກັນແດ່ ແລ້ວຂຶ້ນລົດ. ນ້ຳກ້ອນກໍຊື້ມາກໍບໍ່ເບິດພີ່ນ້ອງເນາະ ບໍ່ມີໄປກິນ ບໍ່ແມ່ນເບິດ. ວ່າໄປ ຫາກັນກໍໄດ້ພີ່ນ້ອງ ເສຍດາຍເດ້ ມັນກິນ. ເຈົ້າເມືອໜ້າຜູ້ບໍ່ແມ່? ໂດຍ ຄ່ຳບໍ່ແຕ່ນີ້ເຈົ້າ? ໂອ້ ມືດໄດ້ ມືດໄດ້ລູກເຂີຍເອີຍ ລູກເຂີຍຊິມາສົ່ງບໍ່? ເອົາເດີ ອັນຕິບເຂົ້າຕິບນ້ຳຜູ້ໃດອະ? ນ້ຳນິ້ມ ສະຕອກສະຕິງໃຜ? ໃສ່ສາກຂ້ອຍເອົາໄດ້ສະເບວ. ເອົາເລີຍ. ຕິບເຂົ້າເດີລູກໄປເດີ. ໃສ່ສາກ ໃສ່ສາກ. ໄປພີ່ນ້ອງໄປ ໄປພີ່ນ້ອງໄປ. ນ້ອງນ້ອຍກໍຊິອອກເມືອເລີຍບໍ່ນີ້? ເອີຍ ເດີ ໄປ ໄປຊະ. ອັດເດີ ບ່າວນິວພາຖ່າຍເຈົ້າ. ເບິດອັນນີ້ບໍ່ ບໍ່ມີໃຜອັດເປັນເບິດອັນນີ້ຫາ. ລືມ ລືມ ແຊ່ນະຂ້ອຍເດີ. ລົງ ໄປ. ເອົາດຽວ ເພີ່ມພະລັງເມືອກ່ອນເມືອ. ຫາກຊິເມືອກໍຍັງເປັນຫ່ວງກັນພີ່ນ້ອງເນາະ. ເປັນລົດ ອັດດູ ເຈົ້າອັດໄດ້ເອົາ. ໂອ້ຍ ບໍ່ໄດ້ເປັນອີ່ຫຼີໃດ. ນີ້ ມືຕ້ອງງັດພຸ້ນ. ນີ້ ນີ້ ເອີ ນີ້ ຊ່ຳນີ້ ຊ່ຳນີ້ແຫຼະ. ໜ້ອຍເຮັດຈົນຈະຄຸພໍ ໜ້ອຍເຮັດຈົນຈະຫັກເບິດເລີຍ. ຕາແຕກເບິດ. ເອົາລົງແມ່ນີ້ເຮີ້ຍ. ແມ່ ເຂົ້າກ້ອງ ເອົາວິວດັງໆເດີ. ຈ້າ. ໄປ ໄປ ເດີນທາງພີ່ນ້ອງເອີຍ ກັບບ້ານກັບເຮືອນກ່ອນ. ເອົາ ເຈົ້າລືມໂທລະສັບບໍ່? ເອີ ໂອ້ຍ ໂທລະສັບຢູ່ເທິງພີ້ພີ່ນ້ອງ ເກືອບໄດ້ກັບມາອີກ. ເອີ ໂອ້ຍ ເອົາເບິດແລ້ວບໍ່? ນົມໃຜອັນນີ້? ນົມເຊເວນ. ໃຜມາ? ໃຜນະ? ໂອ້ ເມືອ ໄປ ໄປເດີ ໄປ ໄປ ຂຶ້ນ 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 ໄປ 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 ອ່ະ ຕາກ້ອງ ຮຶບ ໃສ່ຖົງຂ້ອຍເດີຊະ. ຖົງນີ້ບໍ່? ມາ ໃສ່ເພີ່ມແບ່ງໃຫ້ ໃສ່ສາກເຈົ້າລະ. ເອົາໄປແລ້ວ ໄດ້ລືມຫຍັງບໍ່? ກັບເດ້ບັດພີ່ນ້ອງເອີຍ ກັບໄປໄລ່ເງິນກ່ອນດອກ ບໍ່ແມ່ນຫຍັງດອກ. ຮ້ອນ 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 ຮ້ອນ. ຕູດອີກ ຕູດອີກ ເຮີ້ຍ ມັນຕູດອີກເຮີ້ຍ. ເຈັດ ນິວ ມັນຕູດອີກແລ້ວ. ບໍ່ຫຼຸດລາວພີ່ນ້ອງເອີຍ. ເດີ ໄມ່ສັ້ນ. ໄດ້ບໍ່? ຈ້າ ເອີຍ ຕູດມາ. ເອີ ໂອເຄ ເອົາຄຸ້ງຊ່ຳນີ້ເລີຍບໍ່? ເອີ ຫຼຸດແລ້ວ ຫຼຸດແລ້ວ ຫຼຸດແລ້ວ. ເອົາເລີຍບໍ່ນີ້? ໄດ້ ເອົາຊ່ຳນີ້ບໍ່? ເອີ ບໍ່ ເອົາອອກມາໂລດ ຊ່ຳໃດກໍໄດ້. ເອີ ຊ່ຳນີ້ແຫຼະ ເອົາ ໄດ້ແລ້ວບໍ່? ບໍ່ໄດ້ ເຈົ້າຂຶ້ນນັ່ງກ່ອນແຫຼະ. ຮຽບຮ້ອຍເນາະ. ໄດ້ແລ້ວ. ມີຫຍັງນ້ອຍ? ພໍລົດກໍລຸ້ນອັດຕະໂນມັດ ບໍ່ໄຟຟ້າ ອັນນີ້ມັນຕູດອີກແລ້ວ. ເອົາ ອັນນີ້ ຂ້ອຍຢາກຊື້ໃໝ່. ນັ່ງລົງ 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 ເອົາ ນັ່ງລົງ ນັ່ງລົງ. ບໍ່ໄດ້ເມືອດອກມື້ນີ້. ເອີ ໄດ້ບໍ່ນີ້? ເອີ ເອົາ ໄປ ເອີ ໂອເຄ ເອີ ຢູ່ໄດ້ບາດນີ້. ເອົາລົງອີກ ເອົາລົງອີກ. ອອກໃໝ່ເລີຍ. ເອີ ແລ້ວມັນກໍເປີດໃຫ້. ເລື່ອງບໍ່ແມ່ນເລີຍ ຄືບໍ່ໄດ້ຊູນເວີຍ. ເອົ້າ ຜີຫຼອກ ໄດ້ໄໝ? ແມ່ນແລ້ວ ຂ້ອຍວ່າແມ່ນແລ້ວ. ຜີຫຼອກເລີຍຕິນີ້ ໄດ້ຢູ່ ຕຸດອີກແລ້ວ ໃສ່ ໂອ້ຍ ໄປເຮັດຫຍັງ ເປັນປວດຕົ້ນ ໄປເຮັດຫຍັງ ຈອດກ່ອນໄດ້ ຮະ ຈອດກ່ອນ ມັນຊິປ່ອຍເກດບໍ່ ຫັ້ນ ຕຸດອີກແລ້ວເຮີ້ຍ ດຽວຂ້ອຍຍູ້ໃຫ້ນະ ມີຄືໄປເດີ ເອີ ເອົາ ບໍ່ໄດ້ເວົ້າຫຼິ້ນເດ້ ເອົ້າ ເອົ້າ ບໍ່ ມັນຕຸດ ໃຊ່ເລີຍ ຂາບໍ່ເຖິງບໍ່ ເຖິງຢູ່ ແຕ່ມັນຕຸດໄປຕຸດມາ ມັນເບຣກມັນເຂົ້າໄປເປັນພຸງເລີຍນະ ຄອນເທັນອີກແລ້ວ ຊີວິດຈິງນະເນາະ ຊີວິດຈິງຢູ່ແລ້ວ ບໍ່ໄດ້ຄອນເທັນເດ້ນີ້ ເນາະ ຢາກປ່ຽນເບົາະໃໝ່ ມີເງິນ ແພງບໍ່ເອີຍ ປ່ຽນເບົາະໃໝ່ ປະມານ 4,000 ປາຍ 5,000 ໂອ້ ແພງຢູ່ 4-5,000 ບາດພຸ້ນ ເອີ ຄະແນນຂອງແຕ່ງຍັງບໍ່ນັ້ນນະ ໃຫຍ່ແຕ່ຂອງແຕ່ງນະ ແລ້ວແບບຕົວມີແຕ່ເຫຼັກບໍ່? ບໍ່ ແລ້ວຄືລົດແຂ່ງເຂົາເດ້ ຂອງແຕ່ງມີແຕ່ເຫຼັກ ມີແຕ່ GR Sport ເດ້ ເອີ Evo ເດ້ ມັນນຸ້ມການ ບໍ່ຫຼາຍກໍພໍ ໄດ້ແລ້ວ ເຮົາຖື ໃຈເຮັດວຽກຢູ່ ໃຈ ລົດຂ້ອຍນັ້ນເປັນລຸ້ນລິມິເຕັດ ແລ່ນທັງຕີນທັງລູທັງກ້ອງ ເຫັນບໍ່? ແລ້ວກະອັນຝາທ້າຍເພິ່ນກະເພື່ອຊິອັດໄດ້ກໍບໍ່ໄດ້ງ່າຍພີ່ນ້ອງເອີຍ ເອີ ຂ້ອຍຮູ້ແລ້ວ ຂ້ອຍຊິໄດ້ກິນ ຂ້ອຍໄປຮອດອີກ ເຈົ້າຕ້ອງເອົາເອັມຮ້ອຍມາຂ້ອຍພ້ອມ ຄົນລະປ໋ອງ ເອີ ມາຮ້ານນີ້ບໍ່? ເອີ ໃຫ້ນຳຂ້ອຍບໍ່ມາ ເຈົ້າຫຼຸບກວ່ານີ້ອີກ ກໍຫຼາຍເຕີບຢູ່ ລາວກໍຫຼຸບຢູ່ປະມານ 200,000 300,000 ປາຍ ເອີ ຫຼາຍເຕີບແມ່ນນະ ເບິດເລີຍກັບທຶນລາວ ກຳໄລກໍບໍ່ເວົ້າເຖິງເລີຍກຳໄລນີ້ ເຮັດຫຍັງເບິດແລ້ວ ແມ່ນ ສຳລັບບໍ່ໄດ້ອີກຊັ້ນນະ ອີ່ຕົນເພິ່ນນີ້ແຫຼະ ພີ່ນ້ອງ ກໍຊິໂກງໄປກະຄືເຫັນໃສ່ໂຕເອງ ກວ່າຊິຫາເງິນໄດ້ເທື່ອລະ 10-20 ພັນກໍບໍ່ໄດ້ງ່າຍເນາະ ກໍເລີຍວ່າຊິເອົາໄປສົ່ງ ຄົນເອົາຂຶ້ນກໍບໍ່ແປກບໍ່ ຂຶ້ນຢູ່ຕະຫຼອດເນາະ ກໍບໍ່ຮູ້ ຕົວນີ້ ຫຼາຍ ກໍບໍ່ຮູ້ຄືກັນ ແຕ່ລາວ ອ້າຍອັນຜູ້ເຈົ້າຂອງຮ້ານນະ ຂ້ອຍຖາມລາວວ່າ ລົດອັນນີ້ໃຊ້ໄດ້ປະມານຈັກກ້ອນ ລາວວ່າບໍ່ຕ່ຳ 100 ບໍ່ຕ່ຳ 100 ລາວວ່າ ບໍ່ແລ້ວເພິ່ນວ່າ ຈົນເຈັງຕິ ເອີ ລາວເວົ້າວ່າ 40 ກ້ອນ ລາວເວົ້າຫາ 40 ປາຍກ້ອນ ຄືລົດຄືໂຍກແຮງແທ້ ຂ້ອຍກໍຄິດຢູ່ 40 ປາຍກ້ອນ ຕີນຈົນຢາກຈຸກັບມັນໂກ້ ແມ່ນຢູ່ບໍ່ ຄິດໃນໃຈ ແຕ່ເພິ່ນເວົ້າວ່າແມ່ນ ເຮົາກໍບໍ່ຖຽງ ໃຄແຕ່ມັນບໍ່ໄກເນາະ ກັບອີກຢ່າງເຮົາກໍຍັງຊິເອົາຢູ່ຫັ້ນນະ ແມ່ນຫຍັງ? ນ້ຳລາຍ ຢູ່ຮ້ານທາງໜ້ານີ້ຫວາ? ແມ່ນ ຮ້ານທາງໂຄ້ງນີ້ແຫຼະ ຮອດແລ້ວ ຖ້າໄປຟັງຈາກປາກເພິ່ນວ່າເພິ່ນຊິວ່າແນວໃດ ຈັກວ່າລາວກໍຄິດພໍ້ ໂອ້ ກູຂຶ້ນຜິດຈັກ ສ່ຽວລາວໄດ້ຜູ້ເອົາຂຶ້ນນະ ບໍ່ ສ່ຽວເຈົ້າຂອງຮ້ານ ຂ້ອຍໄດ້ຍິນແຕ່ວ່າ ສ່ຽວໆ ມຶງໄປຂຶ້ນບລັອກໃຫ້ກູແດ່ ວ່າຊັ້ນ ສ່ຽວເຮັດໃຫ້ເລີຍ ໄດ້ຢູ່ ສ່ຽວລາວ ສົມມຸດເຮົາເຮັດທຸລະກິດນີ້ ເຮົາບໍ່ໄປເບິ່ງນຳນີ້ລຸກເດ້ເນາະ ແຕ່ວ່າໄປລູກນ້ອງເຮົາ ແມ່ນ ບາງເທື່ອລູກນ້ອງແບບ ບອກຂໍໂທດນຳ ພີ່ນ້ອງ ແບບເພິ່ນມາແຕ່ບ້ານນອກບ້ານຫຍັງຫັ້ນນະ ບາງຄົນກໍນັບບໍ່ໄດ້ເປັນເນາະ ບາງຄົນນັບບໍ່ເປັນ ເຮົາກໍຍັງນັບຍາກ ແມ່ນ ຄືເລື່ອງອັນນີ້ເຮົາຕ້ອງ ເຈົ້າຂອງຮ້ານໄດ້ເບິ່ງນຳ ຖ້າມັນຜິດມັນພາດມາແຫຼະ ໂທດໃຜກໍບໍ່ໄດ້ ແມ່ນ ແນວເຈົ້າມັກງ່າຍ ເຈົ້າເຊື່ອໃຈເດ້ ລົດຟອດຄັນນີ້ກໍຄືຊິເມືອງລອດ ໄປພີ່ນ້ອງ ໄປ ໃກ້ຊິຮອດຮ້ານພຸ້ນແຫຼະ ທີດຽວ ຊິລົງໄປຈ່າຍເງິນເພີ່ມໃຫ້ເພິ່ນ ຈະເພີ່ມອີກເທົ່າໃດວະ 200,000-300,000 ປາຍພຸ້ນແຫຼະ ເພາະມັນທົບຂອງເຄິ່ງເລີຍນະ ເຄິ່ງຂອງເຄິ່ງ. ເຮົາຢາກໄດ້ແຕ່ 70 ຖ້າຍາມລາວໃຈດີລາວກໍໃຫ້ເພີ່ມເປັນ 3 ແສນ ແລ້ວກໍເບິ່ງຕົວຈິງ ເວົ້າລັດໄດ້ ເຮົາຢາກໄດ້ ປິດຮ້ານນຳຈັກ ປິດຈ້ອຍ ຍັງຢູ່ ຍັງໄດ້ ເດ້ ຮູ້ຈັກວ່າ ຢາກມາແລ້ວເດ້ ກິນໂທດແລ້ວເດ້ ບໍ່ແຮງເນາະ ມາງາມຊັ້ນ ເຮີ້ຍ ລາວ ລາວຢູ່ໃນເຮືອນນີ້ແຫຼະ ມັນກໍບໍ່ໄດ້ຫຼີກໄປ ເດ້ ເດ້ ນ້ອງລາວ ນັ້ນ ເບາະລາວຕູດອີກແລ້ວເຮີ້ຍ ນັ້ນ ມັນຕະໜວດດີ ມັນຈະເງີ້ງມັນເດ້ ບໍ່ໄດ໋ ບໍ່ ມີຄົນລົງເບື້ອງນັ້ນແນ່ນອນ ເອີ ລົງ ເປັນ ມາ ສາວເບວ ອັນນີ້ກໍໄດ້ ໄປ ພີ່ນ້ອງ ໄປ ມາ ດຽວ ຕົວນີ້ມາໃສ່ກໍໄດ້ເຈົ້າ ເອົາຊິເຕັມເງິນເພິ່ນ ສະບາຍດີ ສະບາຍດີ ໂອ້ ເພິ່ນນະເນາະ ໃຊ່ ອັນ ອ້າຍເພິ່ນຢູ່ບໍ່? ເຈົ້າຂອງຮ້ານເພິ່ນຢູ່ຢູ່ບໍ່? ເຈົ້າຂອງຮ້ານເພິ່ນຢູ່ບໍ່? ເອີ ເດ້ນີ້ ລາວນີ້ແຫຼະ ໄດ້ ຈະເອົາຂຶ້ນກາຍ ກາຍບໍ່? ມັນກາຍໄປເຄິ່ງໜຶ່ງພຸ້ນ ຕົກໄປກ່ອນ ມັນຕົກ 136 136 ກໍໄດ້ ມັນໄປໃສລະຈ້ະ? ເອີ ບໍ່ເປັນຫຍັງ ມີແຕ່ເຮົາຊິຈ່າຍເງິນເພີ່ມໃຫ້ ໂອ້ ເຮືອນບໍ່ນີ້ອ້າຍ? ເຮືອນຄືຮ້ານ ເຮືອນ ເອີ ເຮັດກ່ອນ ຂຶ້ນໄປ ໂອ້ ເຮືອນຕົວນີ້ ເມຍຊວນມຸງແຕ່ຂ້ອຍບໍ່ເຮັດເນາະ ເອີ ເຈົ້າອີກຈັກກ້ອນໜຶ່ງ ໃຊ້ຄືໃຈດີແທ້ ແຖມບໍ່? ແຖມບໍ່? ແຖມ 130 ບໍ່? 130 ກ້ອນ ແຖມ 66 ກ້ອນບໍ່? ເອີ ຮອດຫົວ ຮອດ 100 ຫົວ 136 ເອົານັບຂ້າງແນ່ ມີຄລິບມີຫຍັງຂ້າງແນ່ ຄັນໃຈດີແຖມເລີຍກໍໄດ້ ບໍ່ຍາກ ຄັນນັ້ນກໍເຂົ້າໄປເບິ່ງໃນຊ່ອງນີ້ກໍໄດ້ ຊ່ອງບ່າວນິວເພິ່ນ ໂອເຄ ໂອເຄ ມີແຕ່ເຮົາຊິຕື່ມເງິນໃຫ້ກໍໄດ້ ມັນຈັ່ງສະບາຍ ເພາະວ່າຄັນຊິຂົນມາກໍມັນຊິຍາກ ຈະໄລ່ເປັນເງິນເລີຍກໍໄດ້ ມັນກາຍໄປ 66 ກ້ອນ 66 ກ້ອນ ໂດຍ ໄລ່ເບິ່ງ 136 ເຮົາບອກໃຫ້ເຈົ້າຂຶ້ນ 70 ເນາະ 330,000 330,000 ໂອເຄ ດຽວເຮົາເຊັກໃນກ້ອງນັ້ນກໍໄດ້ ເຮົາຮູ້ ເອີ ເພາະວ່າເຮົາຮູ້ຈຳນວນ ໂອເຄ ໂອເຄ ເພິ່ນວ່ານັ້ນກໍ ເບິ່ງໃນຄລິບກໍໄດ້ ເອີ ເບິ່ງໃນຄລິບ ເພາະວ່າຊຸມເຮົາມີຫຼັກຖານເບິດ ເອີ ເພາະວ່າກໍຄືຮູ້ຫັ້ນແຫຼະ ບໍ່ຢາກໂກງກັນ ມັນ ຂອບໃຈ ແມ່ນບໍ່ ຖ້າຢາກໂກງເລີຍກໍໄດ້ນະ ບໍ່ຍາກ ເອີ ບໍ່ຍາກ ໃຊ້ແທງເປັນຮ້ອຍໄດ້ ມາບອກວ່າພີ່ ເປັນຮ້ອຍ ມັນບໍ່ມີ ມີແຕ່ໃຊ້ອ້າຍຫາເງິນອ້າຍໄປຊື້ເອົາ ໂອ້ ແຖມແສນໄດ້ເງິນ ນັ້ນແຫຼະ ແສນໃຫ້ ຢອກໆ ໄດ້ກິນນີ້ 330,000 130,000 66 ກ້ອນເນາະ ທີແລກວ່າຊິມາຊື້ເທື່ອລະນ້ອຍວ່າ ອັນນີ້ນ້ອງປາໄຊ ເອົາເງິນນ້ອງປາໄຊຕື່ມອອກກ່ອນອີກພີ່ນ້ອງເນາະ ເພາະເງິນນ້ອງນ້ອຍຫັ້ນມັນບໍ່ພໍ ເງິນນ້ອງນ້ອຍມີແຕ່ 600,000 ປາຍ ແຕ່ວ່າບໍ່ເປັນຫຍັງ ດຽວໄປວ່າກັນຕາມຫຼັງກໍໄດ້ຊັ້ນນະ ໂດຍ ເອີ ຕົວນີ້ຊື້ M100 ສູ່ໄອ້ນິວກິນນະ ໂອ້ຍ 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 ໂອເຄ ໂອເຄ ບໍ່ ບໍ່ ໄປທາງຫຼຸດບາດໜ້າ ເອົາຮູ້ຢູ່ ເອີ ເວົ້າຊື່ໆ ບໍ່ ໂອເຄ ຊື້ໄອ້ນິວກິນ ບໍ່ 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 ເອົາໄວ້ອັນມື້ໜ້າຫຼຸດໃຫ້ເຮົາເດີ ໂອເຄ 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 ຂອບໃຈຫຼາຍໆ ຂອບໃຈ ໂອເຄ ໂດຍ ໂດຍ ບໍ່ ຢອກຊື່ ຂອບໃຈຫຼາຍ ໂດຍ ໂດຍ ໄປ ໄປ ພີ່ນ້ອງເອີຍ ລາວກໍໃຫ້ອີ່ຫຼີເນາະ ໃຫ້ແລ້ວກໍເນາະ ນີ້ແຫຼະ ຄົນເຮົາຊື່ສັດບໍລິສຸດ ຈະເຖິງຊິກິນໜ້ອຍ ແຕ່ກິນຍາວໆ ພີ່ນ້ອງເອີຍ ໄປ ໄປ ໂອເຄ ຊະ ມີແຕ່ວ່າສຳລັບຄລິບນີ້ຂໍເດີນທາງກ່ອນເນາະ ຂອບຄຸນຫຼາຍໆທີ່ເຂົ້າຮັບຊົມ ຜິດພາດປະການໃດຂໍໂທດຂໍອະໄພເດີພີ່ນ້ອງເດີ ສະບາຍດີ.